ክርን ገቢል ኤርትርያ ተ። ክርን ገቢል ኤርትርያ በርናምጅ ትግራይት፣ ምን አትኒን አስክ ሰንበት ዐባይ፣ አስቡሕ ምን ሰዓት 8 አስክ ሰዓት 9፣ አምሱይ ምን ሰዓት 4:30 አስክ ሰዓት 6፣ ሰነብት ህዬ ምን ሰዓት 1 አስክ ሰዓት 2 አድሓ፣ እብ 837 ኪሎ ሄርዝ ምግባይት ሞጀት፣ ወእብ ሳትላይት ናይልሳት እብ 11564 ሆሪዞንታል ምን አስመራ ልትሐላለፍ። መርሐባ ብኩም ወደለ ዲብ ህሌኩም ሰላመትና ቃድረት ከበቶ ሐይሳም መተንስየት ናይ ለሰዓት በርናምጅ ትግረይት ነስተብዴ ህሌና ከሰልፍ አርእስ አክባር። እትፋቅየት ሰላም ኤሪትርያ ወኢትዮጵያ ሰእየት ዐባይ ክምሰል ገብአት ወዚር ካርጅየት አሰይድ ዑስማን ሳልሕ ሸርሐ። ሰዋጌን ሓለተ ዓፍየት መካይኖም እብ ዋጅብ እንደ ታብዐው ዲብ ሀወኖት ብቆት ዶሮም እግል ለዓቡ ዲብ አቅሊም ግብለት እተ ገብእ ለዐለ ናይ ሰነት ፍሕስ መካይን በህለ ቦሎ ክላውዶ መትፋቀደ ቀደመ። ማሕበር ሕጁባም ኤርትርያ ሓለት ሕጁባም ለሳድፍ መሻክል ዋጅብ ምጅተማዕ ለከስስ ሰሚናር ዲብ ዮም 28 ሰብተምበር ዲብ አስመረ ሰርገላ። እት ሐጋት ፈዛዐት ዓፍየት እንዴ ዐቤት ለለዐዴ ወለኢለዐዴ ሕማማት ሐን መራቀበት እግል ልእተ ለሰደ መሓደራት ተሀየባ። እብ አሳስላ ዲብ አቅሊም እድላብ ናይ ሐርብ ሑር ላቶ መንጠቀት እግል ትትአሰስ ፍንጌ ሩስያ ወትርክ ለትበጽሐት እትፋቅየት ዲብ አቅሊም ለለተሐረኮ ሰልሓም እግል ልፍገሮ አንበተው። እት መዲነት ባርሰሎና መትፈናታይ አቅሊም ኮተለኛ ምን ሕኩመት መርከዝያት ለዐድ ለአሰበበዩ ነዓር ቀንጻ። እት ጀዚረት ኢንዶኔዝያ ለሳደፈት ብቆት እበ ለሞተው አንፋር እብ ዕጹፋት ክምሰል ወሰካ ሸረሐ። ከሐይሳም ወሐይሳት መተንስየት እክል ሕድ ሰዓት 5 ክምሰል ገብአ ህኒ ተፋሲሉ እንዴ ጸበጥና እግል ንምጽአኩም ቱ። እብ ድግማን ቃድረት ሰላመትና ከበቶ ሐይሳም መተንስየት እትሊ እስክ ሰዓት 6 ለህላ ወክድና እብ ዓመት ሰለስ ክልኦት መውዱዕ እግል ህሉናቶም ለአወላይ በርናምጅ ዓፍየት ዲብ ገብእ ክልኤ ሰዓት 5 ተፋሲል አክባር ዲብ ደንጎባ ሄኒ በርናምጅ ገለብ ደሐን ሙታብዐት በኪተት ዲብ እምብል በርናምጅና እብል ሕላየት ነስተብዴ። እግል ሰላም ይበለኪ፣ አና ያረከብኩኪ፣ እግል ሰላም ይበለኪ፣ ዋላ ያረከብኩኪ፣ እግል ሰላም ይበለኪ። ዋኑል በጊገታ እኔ መድዳስክሌኪ፣ አናኑል በጊገታ እኔ ከሬት በስሌኪ። አና ላቱ ይጠፍረኒ ሰዮብ ምን አመረ። አና ላቱ ይጠፍረኒ ሰሌኮ ምን አመረ። እት ካለበ ረሕመት ረቢ ይተርፍ ምን አሰራ። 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 ረክባ ግንቦታዬ ፍትሕ ልባ መሽደላ። ታያ ገቢ ረከብኩኪ። ደብዓቸ ወደብዓቲ ምዶር። ዐጀብ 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 ዐዲ ምዶል ገብእ ልትሓበራ። አና ላቱ ኢጸብረኒ ሰእዮብ ብዬ ምን አመራ። ወአና ላቱ ኢጸብረኒ እሰሌኮ ምን አመራ። ጋል አባ ረሕመት ረቢ ኢተርፍ ምን አሰራ። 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 ረክባ ግንቦታዬ ልሕልፋ መሼለላ ረከብኩኪ። እደይ ምሁሩን መዓለቱ መንቱ ገብእ ልትፈተዩ። እደይ ምሁሩን መዓለቱ መንቱ ገብእ ልትፈተዩ። በቦቃጢን ልትለዋሌ ዳላረዩ ልትከምነዩ። ከቦቃጢን ልትለዋሌ ሔልፋይ ገበይ ልትከምነዩ። ዕንታት ኩሑል ለሽለማልም ግራካም ይትከርዩ። ዕንታት ግሩም ለሽለማልም ግራካም ይትከርዩ። ዕንታት ኩሑል ለሽለማልም ግራካም ይትከርዩ። ኩሑል ለሽለማልም ግራካም ይትከርዩ። በሰክብ ልቤታይካ ይጠገብ ይተሰክዩ። ላያክብ ረከብኩኪ። ዋረት አምዕል በኪተታ አና ወእንቲ ልግላ ንትሬ። ሻነት አምዕል በኪተታ አና ወእንቲ ልግላ ንትሬ። ተርፍ ስርቤ ወሰንፈላናት ወዳግማ ቀዳሚ። ረይም ስርቤ ወሰንፈላናት ወዳግማ ቀዳሚ። ረቢ ኖሱ ለአምር እባ ምህል ቤት ለሓለቼ። ኻልቅ ኖሱ ለአምር እባ ምህል ቤት ለሓለቼ። ረቢ ኖሱ ለአምር እባ ቦሌ ለሓለቼ። ኖሱ ለአምር እባ ከፎ ህሌት ለሓለቼ። አንጃባሪ ልብሴቲቱ ናጋባ ሐላማቼ። ናያገቤ ረከብኩኪ። ዲብ አያ ረከብኩኪ፣ እግል ሰላም ይብልኪ። አነ አያ ረከብኩኪ፣ እግል ሰላም ይብልኪ። ወአነ አያ ረከብኩኪ፣ እግል ሰላም ይብልኪ። አነ አያ ረከብኩኪ፣ እግል ሰላም ይብልኪ። አው አምዕል በኪተታ እዴ ከሬት ረስዴኪ። ወላ አምዕል በኪተታ እዴ መትዳስግዴኪ። አነ አምዕል በኪተታ እዴ ከሬት ረስዴኪ። ወላ አምዕል በኪተታ እዴ መትዳስግዴኪ። ወአነ አምዕል በኪተታ እዴ ከሬት ረስዴኪ። ወላ አምዕል በኪተታ እዴ መትዳስግዴኪ። አነ አምዕል በኪተታ እዴ ከሬት ረስዴኪ። አነ አምዕል በኪተታ እዴ መትዳስግዴኪ። ወላ አምዕል በኪተታ እዴ ከሬት ረስዴኪ። ወአነ አምዕል በኪተታ እዴ መትዳስግዴኪ። መርሐበ ብኩም ሓይሳም መተንሴትና። እትሊ ናይ ዮም በርናምጅ ዓፍየት፣ እብ ክሱስ ምን HIV ለብእተን እማት ለልትወለዶ አግሩዝ፣ ለሕማም ምን እማቶም እግል ኢልዕደ እቶም እግል ትትነሳእ ለሀለ እግለ ምስዳር ወመራዐየት እግል ንህደግ ቱ። እሊ በህለት ምስል HIV ለትነብር እም ጅና ሰሊም እግል ትውለድ ሰበት ቀድር ቱ። ከመታብዐት በኪተት እት እብል ለተጽበጥ ለበርናምጅ ዐዴኩም። ምን ምስል HIV ለነብረ እማት ለልትወለዶ አግሩዝ፣ ምን እማቶም ለቫይረስ እግል ልዕደ እቶም ቀድር። እሊ እምብል እት ህሌና፣ 100 ምን 100 እግል ልዕደ እቶም ቀድር ለበህለት ኢኮን። ምነ ሕማም ሰሊማም እት እንቶምመ እግል ልትወለዶ ቀድሮ። ከዎሮት ግርዝ HIV ምን እሙ ሚ ዶል ለዐደ እቱ? ወከፎ እንዴ ኢልዐደ እቱ ወሰሊም እት እንቱ እግል ልትወለድ ቀድር? እተ ለልብል ሰኣል ዶል እንርኤ፣ HIV እት ዘርእ ወተብዐት ወቤጨት ወለት አንስ ሰበት ኢልትረከብ፣ ምን HIV ለብእቶም ዋልዴን ለልትሐነን ግርዝ፣ እት ዶል መትሐናኑ HIV ኢጸንሕ እቱ። ምናታ፣ እት ከብድ እሙ ዲብ እንቱ፣ እሙ እንተሃባት ርሕም ዶል ሳድፋ አውመ ህዬ፣ እት ወክድ መሐጽ እበ ለሳድፍ መሸናድብ ወመትሓባር ደም ናይለ ግርዝ ወእሙ፣ እት ዶል በቲክ እትብ እግል ልዕደ እቱ ቀድር። ምን እለን ሰልመ ምን ገብእመ ህዬ፣ ጥብ እሙ ጠባ ምን ገብእ፣ ምን ሐሊብ እሙ HIV እግል ልዕደ እቱ ቀድር። ሰበት እሊ፣ ምስል HIV ለነብረ እማት ዐምሰያም ምን ገብእ፣ ቀደም ውላደተን ፍንቲት መራዐየት ናይ ሐኪም ዶል ገብእ እግለን፣ ወዶል መሐጽመ ህዬ፣ ሐንተ መራቀበት ሐኪም ዶል ወልዳ፣ ለልትወለድ ግርዝ ምን HIV ሰሊም እት እንቱ እግል ልትወለድ ቀድር። እት ርሕም እት እንቱ ወዶል መሐጽ ምን እሙ ለቫይረስ ኢሐልፈ እቱ ምን ገብእ፣ ሐቆ ትወለዳ እብ ሐሊብ ጥብ እሙ እግል ልዕደ እቱ ሰበት ቀድር፣ እት መወኖቱ መትደጋግ ለትሐዜ። እሊ ላኪን ለእሙ ዕላጅ ለኢትነስእ ዶል ገብእ ቱ። ዕላጅ እት ነስእ ላኪን ለሕማም እግል ልዕደ እቱ ለሀላ በክት መረ ድሁር ቱ። ከሐቴ ምስል HIV ለትነብር እም ወልዳ እግል ተአጥብዩ በ ሚ ኢፋላ? አጥቤቱ ምን ገብእ ለግርዝ ሚ መንፈዐት ረክብ ወሚ መደረት ሳድፉ? ኢአጥቤቱ ምን ገብእ ህዬ ሚ መንፈዐት ወመደረት እግል ልሳድፉ ቀድር ምን እንርኤ? ምን ምስል HIV ለትነብር እም ለልትወለድ ግርዝ ጥብ እሙ ጠባ ምን ገብእ ወለ እሙ ስራይ ድድ HIV ኢትነስእ ገብአት ምን ገብእ፣ አስክ 30 ምን ምእት ለበጼሕ ምን እሙ HIV እግል ልዕደቱ ቀድር። ወ70 ምን ምእት ለገብእ ህዬ፣ ጥብ እሙመ ምን ጠቤ ለቫይረስ እግል ልዕደቱ ቀድር። ሰበት እሊ፣ ሰረን እማት ውላደን እብ ሐሊበን ኤችአይቪ እግል ኢልዕደ እቶም እንዴ ቤለያ፣ ምን መትወላዱ በደል ጥበን ለሀይባሁ፣ እት አካኑ ለገብእ ሐሊብ አግሩዝ እግል ለህባሁ ለሐርያ። እሊ ሕርያን እሊ፣ እግለ ግርዝ ኤችአይቪ እብ ሐሊብ ጥብ እሙ እግል ኢልዕደ እቱ ሰዴ። ወለግርዝ እት ርሕም እት እንቱ ልግባእ ወእት ዶል ምሕጽ፣ ለቫይረስ ሓልፍ እቱ ኢጸንሐ ምን ገብእ ህዬ፣ 100 ምን 100 ምነ ቫይረስ ልድሕን በህለት ቱ። እላ ጥብ እሙ ዶል ኢጠቤ ለረክበ መንፈዐት ዐባይ ገብእ እት ህሌት፣ ጥብ እሙ ለኢጠበ ግርዝ ወእት አካኑ ሐሊብ ዕልብ ልግባእ ወንዋይ ለልትሀየብ፣ አክል ሕድ ክመ ናይ ሐሊብ እሙ ለረክቡ ቅዛ ሰበት ኢረክብ፣ አከይ ሙነት እግል ትሳድፉ ትቀድር። እምበል አከይ ሙነትማ፣ ለትፈናተው አምራድ ክም ከረ ፍጋር፣ ስዕለት ወሐሳስየት እግል ልርከቡ ቀድር። ወእብሊ፣ እሙ ምን ኤችአይቪ እግል ልስለም እግላ እንዴ ትቤ፣ ጥበ ዶል ትከልኡ፣ እብሎም ለእሎም ዘከርነ አምራድ እት ብቆት እግል ልትከረ ቀድር። ሰበት እሊ፣ ወልዳ ኤችአይቪ እግል ኢልዕደ እቱ እንዴ ትቤ፣ ለኢተአጠቤ እም፣ እግላ እት አካን ሐሊብ እም ለገብእ ሐሊብ አግሩዝ እብ ቀሊሉ ትረክቡም ኢፋላ። እብ ቀሊሉ እት ሱግ ልትረከብ ገብአ ምን ገብእ ህዬ፣ እግል ትዛበዩ ዝሩፋት ሰምሕ እግለም ኢኮን። እንዴ ትዛቤቱ ህዬ፣ ለእቱ ተአዳልዩ አግርበት እግል ተአንድፍ እቡ ለትቀድር ማይ ነዲፍ ወካፊ ትረክብ ሚ ኢኮን፣ ወለመስሉ ምህም ላቱ ሰኣላት እሰልፍ በሊስ እግል ልርከብ ለአስትህሉ። እሊ ሰኣል እሊ በሊስ ኢረክበ ምን ገብእ ላኪን፣ ለሕርያና ትምኔት ሌጠ እንዴ ገብአ ተርፍ፣ ወእግል ወልዳ ምን እኪት እት ለትኬለመት ሓለት ከርዩ። ወእብሊ በደል እለ ትገብእ፣ ምን ቀዳማ ሕርያና እግል ተጥፌሕ ወጅባ። እሊ ህዬ፣ ዝሩፋ ወሓለት መንበረታ እት ወግም እንዴ አቴት፣ ምስላ ለገይስ ወለካርጅ፣ ወእግል ውላዳ ምን አያ እሱዋ ተሐይስ እንዴ ትቤ፣ ራትዕ ሕርያን እግል ትንሰእ ለትሐዜ። መሰለን፣ እግል ተጥብዩ ዶል ተሐሬ፣ ለቫይረስ እግል ልሕለፍ እቱ ምንመ ቀድር፣ ስራይ ድድለ ቫይረስ እት ነሲእ ወራትዕ አስሉብ አጥበዮት ዶል ትትነፈዕ፣ ለቫይረስ እተ ግርዝ እግል ልሕለፍ ለሀለ እግሉ በክት መረ ጨቢብ ቱ። እሊ አብሳር እሊ ህዬ፣ ለግርዝ ምን ልትወለድ አስክ ስስ ወሬሕ ሐሊብ ጥብ እሙ ሌጠ እግል ልጥበ ወጅብ። እሊ በህለት፣ ነብረ ብዕድ ማይ ወለመስሉ ሓጃት እግል ልትሀየብ አለቡ። ምን ምሽንዳብ፣ ምስጣር፣ ሕባጥ ወወረም ለብእቱ ጥብ እግል ልጥበ አለቡ። እሊ በህለት፣ ምስለ ሐሊብ ደም እግል ልጥበ ሰበት ቀድር፣ ወለቫይረስ እግል ልዕደ እቱ ለሀለ እግሉ በክት ሰበት ለአፈይሕ ቱ። አፍለ ግርዝ ጸልዕ ብእቱ ምን ገብእ አጊድ እግል ልሳረ ወጅብ። ለተአጠቤ ወኤችአይቪ ለብእተ እማ ጥሉቅ ጅማዕ እግል ትማርስ አለባ። ሰበቡ ህዬ፣ ቅያስለ ቫይረስ እት ደማ ሰበት ወስክ፣ እት ሐሊባማ ወስክ ወእብሊ እታ ጠብያ ለሀላ ግርዝ እግል ልዕደ ለሀላ እግሉ በክት ልትወቀል። ከእለን ንቃጥ እለን እብ ዋጅብ ወመደጋግ እንዴ አንተበሀት ነፍዐት እበን ምን ገብእ፣ ወልዳ ምንማ ተአጠብዩ ለቫይረስ እግል ልዕደ እቱ ለሀላ እግሉ በክት ሰበት ልውሕድ እግል ልትነጀ ምኑ ቀድር። ወእምበሌሁመ ምን ፍጋር ወስዕለት ልድሕን። ሰበት እሊ፣ ምስል ኤችአይቪ ለነብረ እማት፣ ምስል ዝሩፈን ወሓለት መንበረተን ለትገይስ ወእግላ ውላደን ለትነፍዕ ራትዐት ገበይ መወኖት አግሩዝ እግል ልሕረያ ወልትነፍዓ ለአስትህለን። ከሓይሳም መተንሴትና፣ እግል ዮም ለአዳሌናሁ በርናምጅ እትለ ታምም ሀላ። ሳምን ሓሪት እብ በርናምጅ ብዕድ አስክ እንመጸኩም፣ ደሐን ወሰላመት እግል ክሊነ ዲብ እምብል ንሳረሕ ምንኩም። መዳርር ገሮባ ረክባ ለቤ። ተፋሲል አክባር። ሸባባት እግል ዐቦት ወመትቀዳም ወጠኖም ዝያድ እግል ልክደሞ ክምሰል ወጅቦም ርኢስ መሕበር ወጠን ሸባባት ወደረሰ ኤሪትርያ አሰይድ ሳልሕ አሕመዲን ዲብ ዮም 29 ወ30 ሰብተምበር እግል አንፋር 32ይት ደውረት ክድመት ወጠን እተ ወደዩ ሲሚናር ሸርሐ። ዶር ሸባባት ዲብ ብናእ ወጠን ሐንቴ ለትብል አርእስ ለወደዩ ሲሚናር አሰይድ ሳልሕ ጥውርት ወጠንየት ህውየት ወዐቦት እግል ብንየት ጅህድ ሕበር ምህም ክምሰልቱ ሸርሐ። ዐመልየት ብናእ ምስል ዐሽም አግማም እብ ነውዕየት ወሳዐታ እት ዘይድ ለትመጽእ ዐቦት ትሉሊት ለለትሐዝየ ሰበት ተ፣ እብ ፈዛዐት ዛይደት እግል ልትከደም እግለ ክምሰል ወጅብ ሄኒ ወደሐ። ሻብ እት ልትበኔ ለበኔ ምህም ክፋል ምጅተማዕ ምን ገብአ፣ ዲብ ሳዋ ልትሄብ ለሀላ ተዕሊም ወተእሂል ሄኒ ክፋል ናይላ ሻብ ባቅዕ እግል ብንየት ለልብል ሀደፍ ሰበት ቱ፣ ወግም ዐቢ ክምሰል ልትሄቦ ሸርሐ። አሰይድ ሳልሕ አሕመዲን እት ደንጎባ፣ ሸባባት ሰዋልፍ ምጅተማዕም እብ ዋጅብ እንደ ወርሰው እግል ልትሓፈዞ እቱ መስኡልየት ዐባይ ክምሰል ጻውሮ ሐበረ። መሽተርከት ሲሚናር እተ ሀበው ረኢት ለትፈናተ አውካድ ለልትሄቦ መሓደራት ዲብ ወቀሎት ፈዛዐቶም ምህም ክምሰልቱ እት ሸርሖ፣ መሕበር ወጠን ሸባባት ወደረሰ ኤሪትርያ እት ሳዋ ክሱት ለሀላ መክተባት፣ አላት ወአክትበት ካፊ እግል ልትወጀድ እግሉ ትፋነው። እተ ምዴርየት ጸሮና ሰለስ ወሬሕ ጀላል ጭገር ለደርሰያ ሬፋት ዓኢላት ደሐረያ። ለእብ ፍዕል ወነዘር ለተላ ተእሂል እግል ሕጉዛት አውለውየት ለልሀይብ ዲብ ገብእ ለደርሰያ፣ ዲብ ሽቁል እግል ልትበገሰ ናይ 20,000 ርብሕ ለኢትዳፈዕ ምና ሰልፈት ክምሰል ተሄበተን ዲብ ዓዳት ለመድሐረ ሸረሐ። ለደሐረያ ዲበ ቀደመያሀ ከሊመት፣ ካስባቱ ለሀለያ ምህነት ዒን እቅትሳድ ወእተይ እግል ለአድምነ እባ ክምሰል ከድመ ሸርሐያ። ምዲር ምዴርየት ጸሮና ሰይድ ኢዮብ ተስፋ ሚካኤል እግል ለደርሰያ ሸሃደት ሐቆ ለሀባ፣ ዲብ መናበረተን ተቅይር አሳሲ እግል ለአምጽአ እግል ልክደመ ፋና። አሜሪካ ወከነዳ ክላፍ ስቡብ እተን ለዐላ ንቃጥ እቱ እግል ለአተፈቃ ምን ቀድረያ፣ እግል ሜክሲኮ፣ ከነዳ ወአሜሪካ ለትከምክም እትፋቅየት ተጃረት ሕርየት ናፍታ እባ ተሐደሰ ሽክለ እግል ተአተላልፍ ፋሀመያ። በአሳስ እሊ፣ ምን 1994 ለሻቀ እበ ለጸንሐ ናይ ኦሮ ትሪልዮን ዶላር እትፋቅየት ተጃረት፣ እትፋቅየት አሜሪካ፣ ሜክሲኮ ወካናዳ በህለት USMCA እባ ትብል ስሜት ሐዳስ እግል ትትበደል አተፋቀያ ከሀለያ። እተ ናይ ሕበር ሸሬሕ ሰሕፊ ለአትሓያስ ገብአት እትፋቅየት ተጃረት፣ ዝያድ ክሱድ ለገብአ ዐገብ ወለሔሰት ዐቦት እቅትሳድ ለተአክድ እግል ትግባእ ክምሰልባ ሰእየቶም ሸርሐው። ርኢስ ዶናልድ ትራምፕ ለእትፋቅየት ተጃረት እት አብካት ዐመል ናይለ ድፍዕየት ሩክሰት እግል ሸቃለ ለለህይብ ሰብ ሽርከት ዐዱ እብ ዓመት፣ ሜክሲኮ ፍንቱይ ክምሰል አክሰበያ፣ እብ ሰበቡ ሄኒ ድቁብ መሻክል እቅትሳድ ክሉቅ ክምሰል ጸንሐ እሸሬሕ፣ እት መደት ሐጫር እግል ልትሐደስ እግላ ለሰረታ ሄኒ ዐዱ ምን እትፋቅየት እግል ትፍገር ክምሰል ቀድር ለሐዝር ጸንሐ። ምን ሐረስ እሊ ለእትፋቅየት እት ፈሽል ተአተጅህ ክምሰል ጸንሐት ተቃሪር ለአፍህሞ። ብሪጣንያ ዋስዖት ሩስያ እት መንጠቀት አርክቲክ እግል ጋብሆት ሐዲስ ናይ ዳፍዖት ስተት እስትራትጅየት እንደ ሰተተ ሻቀ ክምሰል ህሌት አትአመረት። ወዚር ድፋዕ ብሪጣንያ ካቮን ዊልያሞሲን ዲብ ዮም 30 ሰብተምበር ዲብ ናይ ሖል ዋዕላ ሕፍዝ መሓፍዚን ብሪጣንያ እት አስመዐ ከሊመት፣ ሐዲስ ክጡጥ መዋሰላት መንጠቀት ኦርክቲክ ምስል ዋስዖት ዕስክርየት ሩስያ እግል ዳፍዖት ሐዳስ እስትራትጅየት ድፋዕ ስቱት ክም ሀለ ሸርሐ። እብ አሳስለ እስትራትጅየት ሐዳስ ዲብ ክል ሖል ውሱክ ሰማን መትዐዳ ቅዋት በሐር እት ኖርወይ ተሂል እግል ልንስኦ ክምሰልቶ ሸርሖ፣ እት ነውዕየት ሳብሪን ለከድመ ጥያራት ሐርብ እግል ሐረከት ሳብሪን ሩስያ ዲብ ታብዖት እግል ልትፈረረ ክምሰልቶ አፍሀመ። ሕድ እበ ሸቢህ ወዚር ካርጅየት ብሪጣንያ ጅራሚ ሃንት ዲብ ዮም 30 ሰብተምበር እተ ሀበዩ ሸሬሕ ሰሕፊ፣ ሩስያ ብሪጣንያ እግል ተአትፋርህ ወእድንያይ ቃኑን እግል ተሐምርግ ለትነስአ ለህሌተ ምስዳር ዐውል ቃሊ እግል ትድፈዕ እታ ቱ እት ልብል ሐዘራ። እሊ እብ ውቁላም ሰብ ሰልጠት ብሪጣንያ ልትሄብ ለህለ ሸሬሕ፣ ዕላቀት ሩስያ ወብሪጣንያ ለለአከ ክምሰልቱ መተቅብለት ለአፍህሞ። ክልኤ ኩርያ ለካሬዕ ነዓር ዕስክርየት ለዐለቱ ድዋራት ዲቡ ድፉን ለዐለ አልቃም ምን ሂላል ዋሬሕ ኦክቶበር እንዴ አንበተያ እግል አፍግራሁ ክምሰል አንበተያ ሸሬሕ ውዛረት ድፋዕ ግብለት ኩርያ እግሉ እንዴ ዘክረያ ዔማታት አክባር ሸርሐያ። ለምስዳር ሜርሐት ክልኢተን ለድወል እተ ሐልፈ ዋሬሕ ሰብተምበር እተ መዲነት ፒዮንግያንግ እተ ወደወ ህድግ እብ አሳስላ ባጽሐተ እትፋቅየት ትሰርገል ክምሰል ህሌት ውዛረት ድፋዕ ግብለት ኩርያ ሸሬሕ። እብ አሳስ ሸሬሕ ናይላ ውዛረት፣ ሜርሐት ክልኢተን ለድወል እባ በጽሐው እትፋቅየት፣ ለደፈነ አልቃም ዲብ ቀበት 20 ሰነት እግል ልፍገር እት መፋሀመት ክምሰል በጽሐው ልሸረሕ ሀላ። ምናተ እብ ክሱስ መትአንባት አፍገሮት አልቃም አስክ እለ እብ ጀህት ቅብለት ኩርያ ለተህየበ ሸሬሕ ይሀላኒ። ክልኢተን ለኩርያ እግላ 250 ኪሎ ሜተር ለሪሙ ወእብ ሽደት ለልትዐቀብ ሕዱደን ዲብ ሕዱድ ሰላም ወውሕደት እግል ልበድላሁ እትፉቃት ሀለያ። ናይ እላ ሰዓት አክባር እትለ ተመ። ለተሌ በርናምጅ ገለብ ደሐንቱ ሓይሳም መትንሴት ከሰልፍ እብለ ሕላየት በርናምጅና ነስተብዴ። ሕነ እለ ሰውረትና ለም ፈግረትም ሐረው ከማኩም ሸባብ እግል ቅታል ለምሐረው። ሕነ እለ ሰውረትና ለም ፈግረትም ሐረው ከማኩም ሸባብ እግል ቅታል ለምሐረው። እኪት ሀይስ መሰኒት ደርግ ላያ ሐሬካ፣ እንትብላና ሸፋታ፣ ከብድ ሃይሞት ከሬካ፣ ኢባርሃትካ ኢኮኒ፣ ኮካ ኩብያ አብዴካ፣ ከዱ ለሰልም ባቴ፣ ላኞታ ቱመሬካ። እኪት ሀይስ መሰኒት ደርጊ ላያ ሐሬካ፣ እንትብላና ሸፋታ፣ ከብድ ሃይሞት ከሬካ፣ ኢባርሃትካ ኢኮኒ፣ ኮካ ደውለት አብዴካ፣ ለዱ ለሰልም ባቴ፣ ላኞታ ቱመሬካ። ኢቢዴና እናሰ ኢኮል ሃዲ ተመኒ፣ ጣገም ደርጊ ነምሩ፣ ሐሪብ አንስ ወጀኒ። አምዕላያ ዒድነ ሸደትነ ሰፈራ፣ ማሌ ጀዋብ መጤና ምነ መጣር አስመራ፣ ከብድ ሃይሞት ከረው መካዲኑ ሰበረው፣ ቱ ዕዩን እንድንቱ ቤለው ለአዲስ ሰፈረ። አምዕላያ ዒድነ ሸደትነ ሰፈራ፣ ማሌ ጀዋብ መጤና ምነ መጣር አስመራ፣ ከብድ ሃይሞት ከረው መካዲኑ ሰበረው፣ ቱ ዕዩን እንድንቱ ቤለው ለአዲስ ሰፈረ። የወላሊ ወላሊ፣ የወላሉይ ላሉይ፣ የወላሉይ ወላሉይ፣ የወላሉይ። ክሎም ሕበር ቅዱማ፣ ጅንዲ ለጋ ወካድር፣ ለበያኖም ዐዳቱ፣ ኢኮፋሻት መናድር፣ እብ ሰበብኪ ከዱሪ፣ ተባት ዋንስ ናድር። ክሎም ሕበር ቅዱማ፣ ጅንዲ ለጋ ወካድር፣ ለበያኖም ዐዳቱ፣ ኢኮፋሻት መናድር፣ እብ ሰበብኪ ከዱሪ፣ ተባት ዋንስ ናድር። እተ ክትፈት ለወዲ፣ ለዮም ለልሂግ ወረዲ፣ ቂረት ወሼክ ለለቡ፣ እምበል ባቡ ሚ ደቢ፣ ሐቆ ደምከ ኢኬከ፣ እብ ተመኒት ኢትገቢ፣ ሸባብ ጋባት በላዩ፣ ከቢ ህለ ለየሚ። ምነ ሽብር ለልሐዲ፣ ለዮም ለልሄግ ወረዲ፣ ቂረት ወሸክ ለለቡ፣ እምበል ባቡ ሚ ደቢ፣ ሐቆ ደምከ ኢኬከ፣ እብ ተመኒት ኢትገቢ፣ ሸባብ ጋባት በላዩ፣ ላውል ህለ ለየሚ። ግድም ከፊ ወሸባብ ምንፋሻት ተመናድር፣ ኦሮ ከሪ ጠፌቱ ወፎ ኬፉ ገናድል፣ ምንጋን ሐነን ከጀና እንስኤና እናድል። ግድም ከፊ ወሸባብ ምንፋሻት ተመናድር፣ ኦሮ ከሪ ጠፌቱ ወፎ ኬፉ ገናድል፣ ምንጋን ሐነን ከጀና እንስኤና እናድል። ምንጋን ሐነን ከጀና እንስኤና እናድል። ምንጋን ሐነን ከጀና ሄረምሬና እናድል። ምንጋን ሐነን ከጀና ሄረምሬና እናድል። ሻቅሌን ስርቤበ ወስርቤብ ኢኮን ኢቀላል፣ እም ጀዛይር እላተ ሐድገት ዲብ የሰፈላል፣ ሐድገት ወዲብ የሰፈላል። ሻቅሌን ስርቤበ ወስርቤብ ኢኮን ኢቀላል፣ ባጽዕ ዐጄ እላተ ሐድገት ዲብ የሰፈላል፣ ሐድገት ወዲብ የሰፈላል። ደብር ገደም ለትኖከ ዐብድልቃድር ወገራር፣ ሳበቼ ወሰሊና ስዳው እምንየት አንዋር፣ ቀጣን ገበይ ስጋለት ዓድየት እስክ ዋሎት፣ ሐነን ወደት ተካሲ ቲትዩ አካን በረት፣ ሐድገት ዲብ የሰፈላል፣ ሬን ምስል ባቡር፣ ሊዶ ወአላምብራ፣ ቶሪኖ ወአላምብራ፣ ፋቀት ኮን ጀዛይር፣ ዳህለክ ዐባይ ወኑራ፣ ፋቀት ኮን ጉርጉስም፣ ሐሚስ ክጠበት ባሕራ፣ ኹትምየ፣ ካቦ ማርተ ኹትምየ፣ ሕዱ ሐቅፍ ግዋሬ፣ ሰሓቅ ምስል ትልህየ፣ ምስል በልዕ ወሰቴ፣ ወዕሽረት በዲር ደልየ፣ ዕሽረት በዲር ደልየ። ሻቅሌ ንስር ቤበ ወስር ቤብ ኢኮን ኢቀላል፣ እም ጀዛይር እላተ ሐድገት ዲብ የሰፈላል፣ ሐድገት ዲብ የሰፈላል። ሻቅሌ ንስር ቤበ ወስር ቤብ ኢኮን ኢቀላል፣ ባጽዕ ዐጄ እላተ ሐድገት ዲብ የሰፈላል፣ ሐድገት ዲብ የሰፈላል። ሰልፍ ድገ እምክሉ መዐደይ ሐባብ ተልየ፣ ዔላ ለጥዕም ዔለ ቆል ዓቢ አነ ምን ማያ። ሰፍለልኮሆም ስነንየ እታ ርሒብ አድሁየ፣ አካቢበ ሰልባቲ አልዒሽ ወቢብ ትልህየ። ሰፍለልኮሀ ሐያተ ሲነመ ኮርሶ ወአይደ፣ ለሱቅ ወመቅሕየተ፣ ዐሲር ወመቅባዘተ፣ ምን ብርጪቃ ጸገብኮ፣ ምን ነዋስዐት ፈርሸተ፣ ምን ዓሳት መወንኮ፣ ወሰለል ወደ ጀልበተ፣ ሰለል ወደ ጀልበተ። ኡም ጀዛይር እላተ። ይትሐግሎኒ በንዚን ሉል ምስል ጀውሀረ፣ ፋብሪከት ናይ ስምንቶ ሐነን ወዴ መቶረ፣ ክሬን ረፍዕ ወትካረ፣ ጋሻይ ባቡር ዐይረ፣ በዐል ቶከት ልትመወን ወመስኪን ምነ ደረረ፣ ሐሰት ኢኮን ወበረ፣ ዕንታተ እግል ኤሬትረ፣ ዕንታተ እግል ኤሬትረ፣ ዕንታተ እግል ኤሬትረ፣ ወዮም ላቱ ከፌኪ ፍርህ ርሕብ ወጋይ፣ ግድም ሰብኪ መጼኪ ወዕላል ውደይ ወሰርገይ፣ ዕላል ውደይ ወሰርገይ። ሻቅሌ ንስር ቤበ ወስር ቤብ ኢኮን ኢቀላል፣ ባጽዕ ዐጄ እላተ ሐድገት ዲብ የሰፈላል፣ ሐድገት ወዲብ የሰፈላል። ኡም ጀዛይር እላተ ሐድገት ዲብ የሰፈላል፣ ሐድገት ወዲብ የሰፈላል። ባጽዕ ዐጄ እላተ ሐድገት ዲብ የሰፈላል፣ ሐድገት ወዲብ የሰፈላል። ባጽዕ ዐጄ እላተ ሐድገት ዲብ የሰፈላል፣ ሐድገት ወዲብ የሰፈላል። ኡም ጀዛይር እላተ ሐድገት ዲብ የሰፈላል፣ ሐድገት ወዲብ ነሰፈላል። ሐድገት ዲብ የሰፈላል። መርሐባ ብኩም። ዲብ እሊ ናይ ዮም በርናምጅ ገለብ ደሐን፣ መላርየት ወገበይ ዳፍዖታ ለከስስ ዲቡ እግል ንህደግ ቱ። ዲብ እሊ አርእስ እሊ ተውዴሕ እግል ለሀበና ዶሉይ ለሀላ፣ ያዕቆብ እብራሂም እት አቅሊም ጋሽ በርካ ዲብ ውዛረት ዓፍየት መስኡል በርናምጅ ዳፍዖት መላርየት ቱ። እንቱማ እተ ወቅቱ ዲብ ተለፎናትና እንደ እተሰልኩም እግል ትሻርኮ ሰእየትና ብዙሕ ዐባይ ተ። ሀሎ እብራሂም። ሀሎ። ሀሎ እብራሂም። ኸጥ አብ ለሀላ እብራሂም፣ እግል ነአቅብለኩም ቱ ሓይሳም ወሓይሳት መተንስያትና። እሊ ሒን እሊ ክምላ እሉ ኢትቃዉ ናይ ሒን ቃይም ቱ ምላርየት ለትገርግር እቱ አውካድ ቱ፣ ከእብሊቱ ዮም አርእስና እብ ሰበት ምላርየት ወገበይ ዳፍዖታ እግል ኒደዮ ለበርመጅነ። ወጋሻይና ያዕቆብ እብራሂም ዲብ ኸጥ ሀላ ምስልና። ሀሎ፣ ሀሎ። ሀሎ። መርሐባ እብራሂም፣ ከፎ አምሴካ? አልሐምዱሊላህ፣ ከልቱም ከፎ አምሴኪ? ተማም፣ አልሐምዱሊላህ። ዮም ለነህድግ ዲቡ አርእስ ክማ እሉ ሰምዐካ ዲብ መእተይ፣ እብ ሰበት መላርየት ወገበይ ዳፍዖታ ለከስስ እግል ልግባእ ቱ። ምስል መተንስየት ሰልፍ እግል ትትአመር ሐረ ዲባ መውድዕና እግል ነእተ። ኮይስ፣ አሰልፍ እግለ ለሀብኩኒ በኪት እንዴ ነሐምድ፣ እሊ አና እብራሂም ያዕቆብ ዲብ ውዛረት ዓፍየት መላርየት ዲብ ሸቄ ባለቡ። ተማም፣ እብራሂም፣ ሰልፍ መላርየት እምብል ዲብ ህሌና፣ ለሕማም ክም ሕማም ሽዋየ እፊሕ እንዴ አበልከ እግል ትሽርሖ እግልነ። መላርየት እንዴ እምብል፣ መላርየት አዜ እብ ጫዶት ለትሐላለፍ ሕማም እንዴ ገብአ፣ ምን ሕሙም አዳም ዲብ ዑፉይ አዳም ለለተዐዴ ሕማም ቱ። ወእሊ ሕማም እሊ እበ ክመ ትብለ ሐበሬነ ምን ገብእ፣ ዲብ አርበዕ እንዴ ትከፈለ ንርእያ ባለቱ። አቴ እግለ መላርየት ለመጽእ ጀርም አው ሄኒ ፕላስሞዲየም ለልብሉ፣ እሊ ቱ ባለቱ። ታወሱ። አዜ እሊ ሄኒ ፕላስሞዲየም ፋልሲፓረም፣ ፕላስሞዲየም ቫይቫክስ፣ ፕላስሞዲየም መላርያ፣ ፕላስሞዲየም ኦቫል እንዴ ትበህላ ዲብ አርበዕ ልትከፈል። እግሎም ህዬ ዲብ ዐድና ማለት ዲብ ኤረትርያ ለሀለው ፕላስሞዲየም ፋልሲፓረም ወፕላስሞዲየም ቫይቫክስ ተን ለአበያ እሊ ለሀለያ ባለቱ። እሊ እንዴ እምብል፣ 65 ምን ምእት ናያ ሕማም ለለመጽእ ለፕላስሞዲየም አው ህዬ ለጠንቅ ለእንብሉ ፕላስሞዲየም ፋልሲፓረም ቱ ባለቱ። ወግራሁ ለልትሰረዕ ህኒ ፕላስሞዲየም ቫይቫክስ 35 ምን ምእት እንዴ ነስአ እሊ ወዴ። ተማም፣ አዜ እሎም ገሌ ፈርግ ብእቶም ዲብ ፍንጌሆም? አይወ፣ እሎም ፈርግ ክልኦት ሀለ እግሎም። ለበዝሐ ልትረአው ለሀለው? አይወ፣ ፈርግ ሀለ እግሎም። እለ ፕላስሞዲየም ፋልሲፓረም ለበልናሁ፣ እተ ለአዳም ለበዝሐ ሞት ለሰዕድ እቱ ባለቱ። ፕላስሞዲየም ቫይቫክስ እምብሎ ህዬ ብዙሕ እንዴ ቀትል ኢቀትል፣ ላኪን ምስል ወክድ እግል አዳም እግል ለአዜ ቀድር ባለቱ። አዜ እሊ ለፈርግ ናዮም ፕላስሞዲየም ቫይቫክስ ለእንብሎ ዲብ ከብደት አው ህዬ እለ ሊቨር ለእንብሉ ዲቡ እንዴ ተሐበአ አስክ ሰኖታት ጸንሕ ባለቱ። እሊ ሄኒ እለ ሪላፕስ እንብሉ አው ህዬ ደግሶም ባለቱ እግል ለሐሙማም። እሊ ፕላስሞዲየም ፋልሲፓረም ሄኒ ክምሰል አለቡኒ እለ ናዩ በይኑ ቱ። ሐተ ዶል ክም ጸብጤከ ክም ዳዌከ ምኑ ኢለአቀብል ንበለት። ክም ዳዌከ ምኑ ኢለአቀብል። ፋልሲፓረም። ክምሰል ፋልሲፓረም ክምሰል ክም ዳዌከ ምኑ ኢለአቀብል። አዜ ቫይቫክስ ጸብጠተከ ምን ገብእ ላኪን ዲብ አርድ ዐሶ ለአለቡመ እግል ትጽበጠከ ትቀድር በህለት ሐቆ ክዝነት ጸንሐት። አው ክዝነት ጸንሐት ምን ገብእ እንተ ላይሊ ናያ ድረፍ ናይከ ሐቆ ወዴታ ምስለ ወቅት እግል ተህመም ቀድር ማለት ነው። አዜ አሻይር ናይላ ምላርየት ከፎቱ መምክን አዜ ብዙሕ አዳም ለአምሮ ክም አምር ለክሱሰን ዲባ ምድር መላርየት አው ዲብ ምድር ዐሶ ለነብር። ላኪን ምስል ውቃት ህዬ ተቅይራትመ እግል ልምጸእ ቀድር፣ ለኢልሙድ አሻይርመ እግል ለህለ ሰበት ቀድር። አሻይር ናይ መላርየት ምን ወድሐነ ወገለ ገለ ልትረአ ለሀላ ሐዳይስ አሻይር ምን ለህሌመ ምስሉ እግል ትዝከሮ እግልነ። አዜ ለአሻይር ዲብ ክልኤ እንዴ ከፈልነ እግል ንርእዮም ቀድር። አቴ ለክቡድ መላርያት እንብሎ ሀላ፣ ወደሐን ለገበ መላርያት እንብሎ ሀላ። አዜ ደሐን ለገበ እንብሎ ህዬ ሚ ቱ? አዜ መሰለን ለበዐልቱ ሐማ ባለቱ፣ ሐዝ መጽእ ዲቡ፣ ወጀራስ ወዴ እግሉ፣ ወበርድ ወዴ እግሉ፣ ወኢበሌዕኒ፣ ወጠርሽ፣ እሊ ሄኒ፣ እግል እግል አው ሄኒ፣ እሊ ናያ መፈፋሲል ወጃዕ ወዴ እግሉ ባለቱ። እሊ ለኢክቡድ ቱ ባለቱ። እሊ ሐቆ ዳዋ ምን ገብእ አዲቡ እሊ እግል ልሕዬ ቀድር፣ ለስራይ እብ ዋጅብ ሐቆ ነፈር ምን ገብእ። ወክቡድ መላርያት እንብሉ ህዬ፣ እሊ እግሉ ለሐማ ህዬ፣ አወል ለገሮቡ እግል ለአምር ኢቀድርኒ፣ ሙምክን ለሐላወቱ በዲ ምኑ። ዲብ ቅያብ ለአቴ። ዲብ ቅያብ ለአቴ ባለቱ። ወእግል ልትከሴ ወእግል ልትሐረክ ኢትቀድርኒ። ወምኑ ህዬ ሰሮም ሀለው ሄኒ ለዕንታቶም ሄኒ ብጫ ለቀየር ባለቱ። አዜ እለን ሄኒ ለክቡድ ሕማም ለልብሉ ቱ ባለቱ። አዜ ለአሻይር እለን ምስላ ሕማም ብዕዳም ሀለው እግሉ ለመስሎ። ላኪን እለን ለአገዳ ሕና ለእሊ ለንብሎ፣ አይ ነፈር እሻራት ናይ ሐዝ ምን ቡ፣ መላርያት ቱ መላርያት ኢኮ እግል ልትአከድ ቡ አወል ማለት ቱ። እሊ ላኪን ለእሻረት እሊ ሐዝ ምን ብሎ አወል እሻረት ናይ መላርያት ቱ። እዘ ለአሻይር ክመ እሉ ትብል ጸናሕከ፣ መጺጸት ናይ መፋስል ወወጃዕ ረአስ ወዳ ምን ገብእ ኦሮት ሐቆ መረ መጺጸት ረአስ ህሌት ዲቡ፣ እግል ልትአከድ ቡ መላርየት ተ ሚ ኢኮን። አይዋ፣ ልትአከድ። ሐቆሁ ደዋ እግል ልንሰእ። ልትአከድ። እሊ ያኒ እኮ ልትአከድ ሐቆ ቤልና ምን ገብእ፣ ላዝም ፍሕስ እግል ትውዴ ብካ። ፍሕስ ሐቆ ወደነ ሌጠ ቱ እሊ መላርያት ቱ መላርያት ኢኮ እግል ልብል ቀድር ማለት ነው። አዜ እሊ ለከፊፍ ለንብሎ አው ሂኒ ለኢክቡድ መላርያት ለንብሎ፣ እሊ ሻፍግ መመርመሪ አው RBC እንብሎ ሂና እብ እንግሊዝ ማለት ነው። እሊ ቡ እግል ተአምር ቀድር ወላብራቶሪ አው ሂኒ ደም እግል ትነሳካ እግል ተአምር ቀድር ማለት ነው። ናይ ክቡድ ለንብሎ ለሀሌና ህዬ እተ ደሙ ለሀላ አክል አይ ጀርምስ ሀለ ዲቡ፣ ወተሽኑ የኒ ሚ አይነት ሕብር ወደ፣ አንቲ ወደ እግል ተአምር ቀድር ማለት ነው። ፍሕስ እንደ ወዴከ እብ ቀሊሉ እግል ተአምሩ ቀድር። አዘ ለዲባ ናይለ ፍሕስት አይኮን እግል ትትአከድ አው እግል ትትዋዳሕ ሐዝያ ለህሌኮ። ዲብ ክል አካን አዘ ፍሕስ እግል ሀላ ከፎ ቱ ለክድመት ከፎ ህሌት አዘ ናይ መርመራ ናይ መላርየት ኦሮ ለሐመ መላርየት ቡ መ አለቡ እንደ አመራ ደዋሁ እግል ለአንብት በደል ሐዝ ሰበት ወደ ሌጠ ደዋ ለአነብት ለክድመት አዘ ከፎ ህሌት? አዘ ከክድመት ናይ መላርያት አስክ ለደረጀት ዐድ አው ደረጀት ዐድ እሎም አጋር ሐካይም እንብሎም አው ናይ ዓፍየት ዐድ ለሀለው። ወካይል ዓፍየት። ወካይል ዓፍየት እንብሎም አጋር ሐካይም ለሀለው። ምስሎምመ እሊ መመርመሪ ሀላ እግሎም ማለት ነው። እሊ መመርመሪ እሊ ክምሰለ እተ ሙስተሽፈት ልርእዩ ማለት ነው። ክምሰሉ ህቶምመ ፍሕስ እንዴ ወደው እሊ መላርያት ቱ፣ እሊ መላርያት ኢኮን እንዴ ቤለው፣ ፈሐስ እግል ልውደው ቀድሮ ማለት ነው። አዜ መሰለን ሐቆ ርኤነ ምን ገብእ እሎም ናይ ሐካይም ዐዶታት እተ በለድነ አው ሂኒ እተ ጋሽ ባርከ ለሀለው፣ 600 ለገብኡ አጋር ሐካይም ሀለው እግልና ማለት ነው። አዜ እሎም ሄኒ ክምሰል ለብላ ሀሌኮ፣ እግል ፈሐስ እንዴ ወደው፣ መላርያት አውጋ ምን ገብእ፣ ደዋ እብ ዋጅብ ለሀይቡ፣ መላርያት አውጋ ምን ገብእ፣ እተ ለቀርበ እግሎም ሙስተሽፈት ለተሐላልፉ ማለት ነው። ሰበት እሊ ናይ ፈሐስ ናይ መላርያት እብ አይ አካን ሀሌት ማለት። ለገብአ አጋር ሐኪም ዲብ በር ለሀለ ወኪል ዓፍየት እግል ልመርምር ቀድር በለት? አይዋ። በቱ መሻቀይ ለቡ መርምር። እበ መሻቀይ እግል ልመርምር ቀድር። ምሽክለት አለቡ። ተማም፣ ለውጁድ ናይለ ደዋ ህዬ ከፎ ቱ እክለይ ደማነት ለእንወደ ዲቡ ቱ? ውጁድ ናይለ ደዋ ሐቆ ርኤነ ምን ገብእ ውጁድ ዋጅብ ቱ። አና ዲብ አዮ ክምሰለ እንብል ሀሌነ፣ እሎም ወካይል ዐድ ለእንብሎም ሀሌነ፣ እቶምመ ሐቆ መርመረው ምን ገብእ፣ ደዋ እተ እዴሆም ሰበት ሀለ፣ እብ ሻፍግ መላርያት ሐቆ ምን ገብእ፣ እብ ሻፍግ ለሀይቦ ማለት ነው። አዜ እበ ናያ ብቅዓት ናያ ሄኒ፣ እበ ናያ ብቅዓት ሐቆ ርኤነ ምን ገብእ፣ 100 ምን 100 እግል ለሀየና፣ እግል ልዴና ቀድር ማለት ነው። አዜ ለሀላ አድውያት ሄኒ፣ ምሽክለት ናይ አድውያት ናይ መላርያት፣ እገደ ዋዳም ያህላ ማለት ነው። እስከዚ ድዱ ከህላት ለትጠወረ አድውየት ኢኮን ለህለነ በህለት ሐዲስ ቱ ያኒ። አይዋ። አዜ አዳም ቀደም ከም 1998 አስክ 2007 ለዐለ ክሎሮኪን ዐለ። ክሎሮኪን ዐለ፣ ምስል ክሎሮኪን ወፋንሲዛር ልበሀል ዐለ ማለት አስክ 2007። ምኑ እንዴ ሰበ ሄኒ እሊ አርቲሜት ኮምቢኔሽን ልበሀሉ፣ ምስል ለአድውያት ምስል ለጠመራው ምስል ለገበ አርቲሜት አሚዶኪን ልበሀል ደዋ እንዴ አቴና እቡ እሊ ወዳ ሀሌና ማለት ነው። አዜ ሂና እት ዐድና ለሀለ አርቲሜት አሚዶኪን ቱ። ላኪን ዲብ ብዕዳም ዐዶታትመ አርቲሜት አሚዶኪን ልበሀል ሀለ፣ አርቲሜት ምስል ለመስሊቆን ልበሀል ሀለ፣ ብዙሕ ቱ እሊ ለእሊ ናዩ። ላኪን እት ዐድና ለእንዲ ንትነፈዕ ለሀሌና፣ ክሎሮኪን ሀደግና፣ ፈልሲሰርመ ሀደጋም ሀሌና፣ አዜ አርቲሜት አሚዶኪን ልበሀል ምስል ለልሸቄ ደዋ ቱ ንትነፈዕ ሀሌና ማለት። ተማም፣ እዘ ገበይ ዳፍዖት ዲቡ ግነተ ለቀለ ለሕማም እንዴ ኢመጽእ ምን ከርዖት ኢኮን። ናም። እዘ ሐቆ ለሕማም እንዴ ኢቀንጽ እግል ንክርዖ ገአነ ሚ እግል ንሽቄ ብና ወከፎ ልትሸቄ ሀለ? አይወ፣ አዜ መሰለን አዜ ሐቆ እግል ንካፈሕ ሐቆ ሐዜነ ምን ገብእ፣ እግል ንክረዕ መላርያት እግል ኢለምጸአነ። አዜ አወል ለአሻይር ናየ መላርያት ሐቆ ርኤነ ምን ገብእ፣ አዲግነ እተ ቀርቤነ ሙስተሽፈ አው ሄኒ ወኪል ናየ ዐድ እንዴ ጌስነ መላርያት ቱ መላርያ ዲጎ እግል ነአምር ብነ። እሊ ሐቆ ወዴነ ምን ገብእ፣ ለፈሐስ ሐቆ ወዴነ ሐቆ አመርነ ምን ገብእ፣ ንካፈ ሀሌነ ማለት ምኒነ ዲባ ለአው ፍንቱይ አዳም እግል ልትሐላለፍ ኢቀድርነ ማለት። ወካልኣይ እግል ንውደዩ ለብነ ህኒ መትነፈዖት ለአመንስያት ቱ ማለት። ለአመንስያት ኢትነፈዐነ ምን ገብእ፣ እግል ንካፈ እንቀድር። ወካልእ ህኒ ረሽ ዲብ አብያት እግል ትቀድር ማለት ነው። እሎም ሐቆ ወዴከ ምን ገብእ፣ መካፈሐት ምነ አዳም፣ ምነ ጫቶት ዲብ አዳም ልትሐላለፍ፣ ለሕማም ፈርህ ሀሌከ ወህኒ በትክ ሀሌከ ማለት ለሰነት። እዘ እለ ለጫጮት ምን ሕሙም ዲብ ሕያይ እግል ኢተሓልፍ ለእንከርዕ እባ ገበይ ተ። አይወ። ለጫጮት ኖሰ እግል ኢትትፋረ ወእግል ኢትብዛሕ የነ። ለጫጮት አዜ ሐቆ ሬነ ምን ገብእ፣ ጫጮት ዲብ ማይ ትትፋሬ፣ ምኒ ሄኒ እንደ ነፍራ አባይ እንደ ገብአት ነፍር ማለት ነው። አዜ ዲብ ወቅት ማይ እንደ ትትፋሬ፣ አወል ቤጭ ገብእ፣ ምን ቤጭ እንደ ህንሰ ልቡላ ላርቫ ልቡሉ ሀላ፣ ምን ፑፓ ልቡሉ፣ ምኒ ሄኒ ዐቢ ልቡሉ እንደ ገብአ ነፍር ማለት ነው። አዜ ዲብ ማይ እንደ ሀላ፣ ለገዋሬ አው ለድዋር ናይና፣ እብ ነዳፈት ሐቆ ጸበጥና ምን ገብእ፣ እት ነካፍሆ እንቀድር ማለት ነው። እሊ ሐቆ ሐልፈና ምን ገብእ፣ እብ ላሙንሸት እት ነካፍሆ እንቀድር። እዘ ዲበ ናይ ነዳፈት ዝያድ ተውዴሕ እግል ቲደ እግል ተሀብ አው እንደ ጨቀጥከ እግል ለእከት እግል ተሓልፍ ዲበ፣ ከፎ እግል ትግባእ በ ለነዳፈት ድዋር እምብል ዲብ ህሌና፣ አይወ። ለግማመት እንደ ከስተርከ ምነ አብያትከ አሬሞት ተ፣ ዋላ ብዕድ በሰር ብእተ ከፎ እግል ትግባእ ብእተ ነዳፈት ድዋር? አዜ ነዳፈት ድዋር ዲብ መላርያት ደንብል ፍንቱይ ተ። አዜ ለጫዶት ለትፋሬት ሕፈር አው ሄኒ ለጫዶት ለትፋሬት አግርበት ሐቆ ሀለው ምን ገብእ፣ እግሉ ዳፈኖቱ ማለት ተ። አዜ መሰለን ሐቆ ሬነ ምን ገብእ እትለ በሐስ ለጋብእ ለዐላ ቀደም እሊ 33 ምድንር ለገብእ ሸዐብ አው ሄኒ እብ ደረጀት ደውለት ሐቆ ሬነ ምን ገብእ እሊ ለቴ ለልሻርክ ዐለ ማለት ቱ። ዲባ ዳፈኖት አው ሄኒ ዲበ ምን ትብሉ። እብ ናይና እብ ናይ ጋሽ ባርካ ሐቆ ሬነ ምን ገብእ ምኑ ለዋሐድ ቱ ማለት ቱ። 3.87 ለገብእ ለሸዐብ ሌጣ ቱ እታ ወህራዊ ለሻርክ ማለት ቱ። አዜ 3.8 ወላ 30? 3.7። ማለት እሊ ሀለው ማለት ቱ። እግልሚ ምስለ ከረም ሰበት መጽእ ኦሮ ከእታ መንትብሉ ልትፈረር ማለት ቱ። ተሸቀሉ። መሰለን ለመንትብሉ ሐቆ ሬነ ምን ገብእ፣ ምን ሸሀር 8 አስክ 11 ለሀለ ወቅት፣ እሊ ለበዝሐ መላርያት ልትረኤ ቱ ወቅት ቱ ማለት ቱ። አዜ እሊ ወቅት እሊ ዲብ ህኒ ለሸዐብ ህኒ ምስለ ከረም ሰበት መጽአ ኦሮ ከእተ ሸቀሉ ልትፈረር ማለት ቱ። አዜ ሰበት ልትፈረር እተ ወቅት ለሐዜከ ምን ገብእ ለእሊ አንደፈት ድዋር ሐቆ ሐዜከ ምን ገብእ ለሸዐብ ልትርከቦም ኢትቀድርኒ። ወዲቡ ለሻረኮ ሄኒ ክምሰለ እንብል ሀሌነ አንስ ሌጠ ልሻረከ። አዜ መሰለን አንስ ሌጠ ሐቆ ቤልነ ምን ገብእ፣ አንስ ለቀድረ ሀለያ እግል ልሽቃ ለቀድር። ላኪን ክምሰል እናስ እግል ለዳፍኑ አው አፍራዘ እንዴ ጸብጦ፣ ክምሰለ ለሐዜከ እግል ልዳፍኑ ሰበት ኢቀድሩ፣ እለ ለመንትብሉ ለረቀም እንዴ ነቅስ መጽእ ሀላ ማለት። እንግዲህ ድዋር አንደፈት እንዴ እንብል፣ ኩሉ ለሀላ እግልና እተ ቤትና ልገብእ አስክ እተ ገዋርነ ለሀላ እግል ንዳፍኖ ብና ማለት። እበ ለሀላ እግልና አላት እንዴ ወዴና። እዘ ሐቆ መላርየት እግል ትብደ ገብአት ምን ኤርትርያ ዲብ ጋሽ ባርካ ቱ እግል ትብደ ለበ ለአኑ ዲብ ጋሽ ባርካ ህይ እብ ብዝሐ ሰበት ህሌት። ናም። ወእለ መሻረከት ዲባ ነዳፈት ድዋር ወአብደዮት ሐናኒት ድህር ሰበት ህሌት እብላ ለሸርሕ ጸንሐከ። መላርየት ልሳዕ ዲብ ብቆት ህሌና በህለት። መላርየት ልሳዕ ዲብ ምን ብቆት ህሌና። እግልሚ አዜ መሰለን አዜ ምን ትብሉ ሐቆ እንዴ ንርኢ፣ አዜ መላርየት ቀደም እሊ መረ ቀትል ዐለ። ወአዜ ላኪን እሊ ወቅት እሊ ሐቆ ሬነ ምን ገብእ እብ ደረጀት ደውለት ልግበእ ወለ እብ ደረጀት ጋሽ ባርካ ሐቆ ሬነ ምን ገብእ ነቅሰ። አዜ ሰበት ነቅሰ ለአዳም ሄኒ ሚ ልብል ረአይ ጸብጠዩ፣ መላርየት ክምሰል በዲር ሰበት ይሀሌት፣ እሎም ወዛረት ሳሕል ልቡል አው መላርየት በስተ ለወዱ ለሀለው ሳክት ቶም ለልብል ረአይ ጸብጥ ገብኦ ሙምኪን። አዜ ላኪን እንተ ሚ ቱ ናይሊ እግል ልዘለቡ፣ አዜ መሰለን እንተ ኩሉ አኳ አንቀስከ ምን ገብእ መላርየት እግል አብደዮቱ ቱ ዝያደት ተ አንቀሶት እግል ትሽከ ብከ ማለት። አዜ ሰበት እሊ ለሸዐብ ለራይ ናዩ እግል ለቀይሩ። በዲር ኮ ወደ ዐለ፣ አዜ ሄኒ ኮ ሀለ። አዜ በዲር ለሸቂ ለዐለ ክምሰሉ ዝያደት እንዴ እጅተሀደ ሐቆ ሸቀ ምን ገብእ፣ እግል ለብድዮ ቡ ማለት ነው። አደ እሊ ቱ አደ መለረት ይሀለ ሰበት ልብል ለሸዐብ ኩሉ እተ መሻረከት ተ አብደየት ብዙሕ ልሻሪክ ሀላ ማለት ነው። እዘ ለመላርየት ዲብ ትውሕድ ጋይሰት ህሌት እባ ቀደም እዘ ለገብአ ጅህድ። እዘ ሐቆ ትባረድና ለጅህድና ሐቆ ዲብ ነቅስ ጌሰ፣ ለአዳም መላርየት ብዙሕ እንደ ኢለአምራ ጸንሕ ሀላ ደሐን እንደ ገብአ። የምክን ሐተ ዲብ ኦረ ሒን እዘ ዮም ዓመት ከረም ሰኔት ሰበት ህሌት ወዘላይም ብዙሕ ሰበት ሀላ፣ ገሽለት እግል ትቅነጽ ቀድር? አይወ፣ አደ ህቱቱ ለዘ ለትትሰረሕ። አደ ከረም ሰበት ሀሌ፣ ወእብ ሄኒ አደ አዳም ኩለ ሄኒ ዲበ ናዩ ሐርስ ዲበ ተ ናዩ አመን ትብሉ ዲበ ከደኑ ሌጣቱ ለልትፈረር ሀላ። አደ ክምሰል ምን አለቀ፣ እንደ ገሽል ለቤልና ባለቱ። እሊ እግል ልቅነጽ ቀድር ባለቱ። እግልሚ ኩሉ ለውሃይዝ ልግበእ አው ሄኒ እለ ለሐፈር ኩሉ ማይ ማለ ሀላ፣ ማይ ሐቆ መላ ምን ገብእ ሄኒ አዩ ወቅት ዲቡ ሻቀት እግል ውዴቱ፣ ለሻቀት ሄኒ ሐቆ ኢደፍነየ ምን ገብእ፣ እተ ደዋዬ ለሀለ ኩሉ ለሸዐብ ሄኒ ምኑ እግል ልትለከም ቀድር ማለት ነው። አዜ ሰበት እሊ ለሸዐብ ለመድ ነያ ቀደም እሊ ልካፌሕ ለሀላ ገሮቡ፣ አደ ሰበት ለውሒድ ሰበት ገይስ ሀላ እግል ልቅነጽ ቀድር። እሊ እሙር እሊ መን ትብሉ ሰበት ኢለምደዩ። ለመላርየት ለኢለአምር አዳም ዲብ ባዝሕ ገይስ ሀላ። አደ ክምሰሉ ጋብእ ሀለ። ለገሮቡ መዳፍዐት ዋዲ እለ ይሀላን። ቀደም እሊ ገሮቡ ጠባም ለዳፍዕ ለሀላ አደ ሄኒ እንደ ረስዑ ገይስ ሀላ። አደ እሊ ሄኒ እግል ለባዝሖ ቀድር ማለት ነው። አይ ወቅት እላ እምብሉ ለሀልነ ጫጨት ሕምት ሐቆ ትረከበት ምን ገብእ፣ እግል ለሸዐብ ኩሉ እግል ለለክም ቀድር ማለት ነው። ገሽለት እግል ትቅነጽ እብ ቀሊሉ ትቀድር ማለት። ናም። አይዋ፣ አይዋ። እዘ እብ ምግል ሊደ ሀላሉ፣ እላን ዲብ ሕሳብ እንደ አታ? አደ እግል እሊ ምን ትብሉ ዲብ ሕሳብ እንደ አታ፣ አደ ሚ እግል ልውዴ ቡ፣ ሐቴ እብ ዋጅብ እግል ልውዴ ለቡ፣ ለቀላ እግል ልውዴ ለቀድር መትነፈዖት ላሙስያት ትበለቱ። አደ ላሙስያት ክምሰለ ለነብራሁ ዲብ ሰንበት እንደ አተ ለገይ፣ ክምሰሉ ለአወል ሀጀት መሰለን ብጣቀት ዲብ ጀብከ ኢትፈግረ ንብል። ክምሰሉ ናይ ሰፈር ቱ፣ ጀዋዝ ናይ ሰፈር ቱ። ክምሰሉ እግል ልውዴ ብከ እንታመ። እግልኒ ላሙስያት ናይከ ዲብ ጀብከ ሐቆ አቴከ ምን ገብእ አይ ወቅት ራሐት ለነስት ወቅት ልትአስር ቡ። እግልሚ ለመድ ነየ ጫጮት ኖሱመ ትቀየረ። ለሸዐብ ሰበት ላሊ ልትሰረር፣ ዲብ ሰበት ኢሰክት አቢቱ፣ እቱመ አልኬፎ በለ ሰክት፣ እንተ ለደሙ በለቱ ለሰበት ልትበለ፣ ኩሉ ለሐመመ ለዐደ፣ ላሙስያት ምነ ጄቦም እግል ለፍግሮም አለቡ ማለት። እብ ዋጅብ እግል ልእሰሮ ቦም፣ እብ ዋጅብ ሄኒ እግል ልትነፈዖ ቦም ላሙስያት። እሊ እግል ልውዴ ሐቆ ኢቀድረ ምን ገብእ፣ መሰለን ጀላብያት መስል ዲብ ገሮቡ ሰኒ ልብል ማለት። ገሮቡ ኩሉ ለለብስ ልባስ እግል ለሀለ እሉ ብእቱ። እግል ልብል ብእቱ፣ አይዋ። ተማም፣ እግል መተንስየት ተለፎን እግል ነሀቦም የምክን ሰኣላት እግል ለሀለ እሎም ሰበት ቀድር። ሓይሳም ወሓይሳት መተንስየትና ዮም ንህድግ ዲቡ ለህሌና ርእስ መላርየት ወገበይ ዳፍዖታ ለከስስ ቱ። ጋሻይና እብራሂም ያዕቆብ ምን አቅሊም ጋሽ በርካ መስኡል በርናምጅ ዳፍዖት መላርየት ቱ። ዕልብ ተለፎንና 11 62 55 ቱ። እግል እድገመኩም 11 62 55። እብለ ዕልብ እሊ እንደ እተሰልኩም እግል እብራሂም እግል ትሰኦሎ ወረአይ ምን ለህለአኩም፣ እዳፈት ምን ተህለአኩም እግል ትሻርኮ ዲበ እኻጥ ህሌና። እግል ነአተላለ እብራሂም፣ መላርየት አዜ ዝያዳ እግል አጀኒት ወእግል ዐመሲ ተአዳምዕ ምና ምጅተማዕ ለባዝሐ ክፋላ ምጅተማዕ በህለት። አይዋ። አዜ እሎም ሚ እግል ሊደው ሀለ እሎም ዝያድ ዲብ እሎም ለተህይበ ተውጂህ ምን ለህለ? ኦኬ። አደ እሎም ክምሰለ ባሌልክያ ባለቱ እሎም ምን ዕምር 6 አስክ 5 ለሀለው አጀኒት ወዐመሲ ለበዝሐ እቶም ደለ ሐሞታ እንቱ ብልት ሐወሬነ ምን ገብእ። እሎም ህዬ ክምሰለ ምን ሀሌነ ለገሮቦም ናይነ መካፈሐት ሰበት ነቅስ ባለት። አደ እሊ እግል መካፈሕ አው እግል ምን ትብል እንደ አቴና፣ ወዛረት ዓፍየት አዜ ሄኒ ቁመት ንወዴ እግላ ዐመሲ አዩ አምጸትካ ለአውስታ ተሕትነ ለመጸዩ ለአምጸት ክም መስእ ለአምጸት ክም ንትነፈዕ እቡ ወዴ ማለት። አደ ህታ ሐቆ ነሰት ምን ገብእ እግላ እተ ከብድ ለሀላ ሐቆ ትወለዳመ ምሰሉ እግል ሰበት መካፈሕ እሊ ሩቲን አው ሄኒ ዳይመን ክምሰል በርናምጅ ምን ተነሳ ከምን ቱሩ ለአምጸት ነሂቦም ማለት ነው። አዜ ለአጀኒት ናይክ ህኒ ዳይመን እት በቆል ሰበት ሀለው አው ህኒ እብ ረአሲቱ እግል ሕመሙ ሰበት ቀድሮ፣ ዕምር 5 ሰነት ሀውበ ምን ገብእ ገና እግል ሪመ ለቡ ጀፈር ለአመጽእ። መሰለን ሐቆ ሬነ ምን ገብእ፣ ምን ሳድስ አስክ ሳድስ ናይ አሰባሕ ምን ብል፣ ናያ ለመድ ናያ እሊ ዳውድ አባለቱ። አነ ክለ ትብል ለሀሌነ፣ ምን ሳድስ አስክ ሳድስ አሰባሕ ለነቅሽ። እለ ወክድ እሊ ህኒ ዲበ ሰበት ነቅሽ፣ እሎም አጀኒትና ምን ዕምር 6 ሸሀር አስክ 5 ሰነት ለሀለው፣ አዲሆም ዲብ ሐንቴ ለአመንተት እግል ልስከቦ ቡ ማለት። ወአመሲ ሄኒ ሐቆ ሀለው ምን ገብእ፣ አዲሆም ህተመ ሄኒ ሐንቴ ለአመንተት እንዴ ሳክፈየ፣ ለኩሉ ለሓጀት ለገብእ ወላ፣ መሰለን፣ አዜ እለ ወክድ እሊ ለሀሌና፣ ካህረበት ሀላ፣ ተጥዊር ሰበት ሀላ፣ ኩሉ ዲብ ቴሌቪዥን ልትመሰል። አዜ ቴሌቪዥን ሰበት እሊ ወደ፣ አዲጉ ዲብ ለአመንተት እንዴ አታ እግል ሊሬ ቡ ማለት፣ ሊሬ ሐቆ ሀለ ምን ገብእ። አዜ ክን ሐቆ ዜና ምን ገብእ፣ እሎም እንብሎም ለሀሌና አቅሳም እግል ንካፈሕ ምኖም አው እግል ነዳፌዕ ምኖም ቀድር ማለት ነው። ተማም። አዜ እግል ዐመሲ ወአጀኒት ምን ጽባብሖም ዲብ ናምሴት እግል ልእተው ህሌት እሎም ትብል ጸንሐከ። ክማ ሸርሐ ጸንሐከ፣ አስቡሕ ምን ለሐናኒት ምሰ ምን ሰዓት 6 እስከ አስቡሕ ሰዓት 6 ባልዕ። ዲብለ አውካድ እሊ ዲብ ናምሴት ኢጸንሐው ምን ገብእ እግል ትብልዖም ቱ በህለት። እግል ትብልዖም ትቀድር፣ አይወ። ሐናኒት እምበል መላርየት ለተመጽእመ ብዕደት ሐናኒት ሀሌት። አይወ። ብዕድ ሕማማት ለተመጽእ። አይወ። እላመ ዲብ እግር ገበይከ እንደ ሸርሐካሀ ምስለ አህምየት ለናሙስየት እግል ተአጻብጥ። አይወ፣ አዜ እለን እምበል ለሐናኒት እለ ለመላርየት ለመጽእ፣ አጎሬነ ምን ገብእ ብዙሕ ዓይነት ለአውደት ክም ለሀለው። አዜ ክሱሰን ሄኒ እትለ ደውለትነ ለሀላ ሐናኒት እሊ አነፊለስ እንብለ እንደ ሐደግና ማለት ነው። ኩለሲን ለልበሀሉ ሀለው። አዜ ኩለሲን እንደ እንብለ ሄኒ ዲብ ክልኤ ልትከፈሎ። ኤድስ ኢጅፕቴ ልበሀል ሀላ ማለት ነው። ኩለሲን እንብለ ሀላ። አዜ ህቶምመ ሄኒ ፍንቱያት ቶም ለሀይልና ዮም። አዜ እሎም ሚ ቶም ሀጎሬነ ምን ገብእ፣ አድሀት ዳይመን አድሀት እንበለኦ። አድሀት ብዙሕ ነፍሱ ላል ሄኒ ቃራበት አጓለት ምን ገብእ፣ እትለ ካህረበት እንዴ ገብኦ እግል ነክሾ ቀድሮ ማለት ነው። እሊ ናይ አነፊለስ እንብለ ሄኒ ጽልመት ቤታ ቱ ለተሐዜ። አዜ ዲብ አደሐ ብዙሕ ኢነክስኒ። አዜ ላሞቸት ለቀድ ነፈዐከ ምን ገብእ እግል እለን እግል ለካፈሕ ኢትቀድርኒ። ሚ እግል ትውዴ ብከ አደሐ እሊ እግል እለን እግል ተካፈሕ ህተን ለትፋርያ ዲበ አካን፣ መሰለን እለን ዲብ ኩሉ አካን ልትፋርያ ማለት ነው። እተን አሁን ትብሉ እስከ ዚር አው ሄኒ እት ዕጥሮ አው ሄኒ በርሚል ናይና ዲብ አብያት ሀላ፣ ወምስልና ኩሉ ለመንቱሉ ለህነ ለንሰቀ ዲቡ ሓጀት ምስልና ቱ ለነብር ማለት ነው። ወለ ሄኒ ናይ ወድ መዲነት እንደ ትበሀላ ከማን ልትሰመ እት ገሌ ገሌ አውቃት ማለት ነው። ሐናኒት መዲነት ለወለ። ሐናኒት መዲነት እንደ ትበሀላ ትሰመ። አደሚ እግል ንውደቡና፣ እሊ አድሀ አዩካ ዲብ ሸወሉ ሰበት ልትሰረር፣ ለሙሰድ ትትነፋሕ ወበልከ ምን ገብእ እግል ንስመዕ አስፋ ኢቀድርኒ። እሊ አደ መሰለን የጎሬነ ምን ገብእ ኤድስ ኢጅፕቴ ለንብሎ ለሀሌና፣ እሊ እብ ለመት ዌልካም ዌልካም ብሎ፣ ላኪን እባ ናየ ምን ትብሉ፣ ዴንገ ፊቨር እንብሎ ማለት ነው። እሊ ለመት እግልካ። እግልሚ ዌልካም ዌልካም ሀማ እንደብሎ፣ ለአሻይር ኩሉ ሐቴ ለክምሰል መረረት ምስል ማለት። እሊ እግል ልምሳ፣ ለአድሀ አዳም ኩሉ ሚ እግል ልግቢ? አንደፎት ናያ ገዋረ ናያ አዮ ናያ ቤቱ እግል ታንደፍ። አንደፈ ምን ገብእ ለምስያትመ ሰበት እሊ ወደ እግል ተካፌሕ ቀድር ማለት። እሊ ኩነ ትንካፌሕ። ወላ ግርበት ማይ ክል ዶል እግል ልደባብት እግል በክት እግል ኢትርከብ። ነዓም። ተማም፣ እዘ እግል ገሽለት ምላርየት እግል ኢትምጸእ እትሊ ምስል እሊ ዲቡ ህሌና ሒን ዝያደ የምክን አድውየት ልትረሸሽ ለህሌ ወብዕድ አሽቃል እግል ለህለ ቀድር። ምን ሽቅል ገብአ ህለ እብ ዓመት እግል ትሽረሕ እግልነ? አዜ እሊ እግል ልምጸእ፣ ገሽለት እግል ልምጸእ ለገብአ ለሀላ ወራት፣ አዜ እሊ ብዙሕ ቱ። ክምሰለ ለቤልክዮ፣ ረሽ አብያት፣ መሰለን ዲብ ሸሀር ሰበዕ ኩሉ ምን ትብሉ እተ ቁራዕ ናይና ማለት አው ተዐዶታት ናይና፣ ተቅሪበን 210 ለገብእ ዐድ ለገብእ ረሽ ዋዳም ዐልና ማለት ነው። እግል ልምጻና። ወምኖም ሄኒ፣ አዜ እብዕድ ሄኒ፣ እሊ ናያ ድዋር አንደፎት አው ሄኒ፣ እሊ አንደፎት ናያ ድዋር ለገብእ ሄኒ፣ ልትፈናተ ሰሚናራት አው ሄኒ፣ እጅትማዓት እንደ ትወዴ፣ እግለ ሸዐብ ተውዕያት እንደ ወዴ ምን ትብል እንደ ከለና። አዜ እሊ ሄኒ፣ ተውዕየት ሀባብከ ምን ገብእ፣ ለሸዐብ ኖሱመ እግል ሐብአ፣ ተአመረ ምን ገብእ፣ ማፊ እግል ልታፌ ሰበት ቀድር፣ እሊታት ክሉ እብ እግለ ጸንሓቱ ለወዴ ለሀሌነ በራምጅ ከም ማለት ቱ። ምን ዝያደ ህኒ፣ ለሜዝያት ህኒ፣ ምን እዴሆም እግል ፍሮ ሌና ተዕቢነት ነወዴ ለሀሌና፣ ዲብ አዩ ትብል አኪድ እሊ ከረም እንዲ ለሐልፍ፣ ለንወዴ ለሀሌና ቱ። አገ ላኪን ዲብ ገፈርተ ሀዶ ገይረና ምን ገብእ፣ መዳርያት ወላ ልንቀስ ለአምር፣ አመት አው ሰነት ካምል ግዲት ሀሌት። ሀሌት ክል ዶል ዲብ አቅሊም። ክል ዶል ዲብ አቅሊም ሀላ። በድሊ እሊ እንብሎ ለሀሌና፣ እንተ ሁሉ፣ እተ አንበሰ ድዋር፣ ለአመንሳት መትናፋ፣ ሀብ ሀማምታ ምን ገብእ፣ ዲብ አፌከ፣ ትሕትና እግል ልምጸእ፣ ለረጅሰ ለንሰረት እለን፣ ሐቆ ሌላ ምን ገብእ፣ ለግስለት ለእንብሎ ለሀሌና፣ እግል ደቅነ ዲብ ቀድርነ ማለት። ዲብ ገበይ መትነፈዖት ለአምስያት አዳም አክል አይ ጅድየት እቦ ገይስ ሀላ፣ አክል አይ ልትነፈዕ ምነ ሀላ? ለልትረአ አንቃስ ሀለ ምን ገብእ ዲብ እግር ገበይከ ተውጂህ እግል ተሀብ። አደ እለ መትነፈዖት ለአምስያት ሀገበልና ምን ገብእ፣ ሸዐብ ለአምስያት መትነፈዕ ይሀላ ትብል ምን ትብል ልትበጽሕ። እግልነ ሀገበልከ ምን ገብእ፣ አደ መሰለን አደ 2017 ተቅሪበን 800 ለገብእ፣ ለዐል 800 ለገብእ፣ አልፍ ለገብእ ለአምስያት እሊ ሃይባም ዐልና ማለት። አደ እሊ ሄኒ አዩ ነፈር መሰለን ለፖሊሲ ናይና አው ሄኒ ናያ ቀዋኒን ናይና ምን ልብል፣ ሐቴ ለአምስያት እግል ክለ ነፈር ለልብል ቀዋኒን ተ፣ ለሀሌት እተ ደረጀት ደውለት ማለት። ላኪን እኩን ሄኒ ገፈርከ ሄኒ ናይ መላርያት አካን ሰበት ገብአ፣ ክምሰል አውለወ ለታቤነ ቡ፣ ናይ መላርያት አካን ሰበት ገብአ፣ ሐቴ ለአምስያት እግል ኦሮ ነፈር ለልብል በርናምጅ እንዴ አፍገረ፣ እግል አዩ ሰበት ተሀየበ ማለት ነው። እሊ እግል ሚ ቱ፣ መሰለን ለአዳም ምን መገድ ለፈግር፣ ሐቴ ለአምስያት ለሀለት እንዴ ቤለ እግል ኢደቅር ለተሀንደግ በህለ ለትወዘዐቱ። አዜ እተ መትነፈዕት ሀጎ መጽአነ ምን ገብእ፣ ለአምር ሀሌት። ተአካነ። ለአዳም ኩሉ ለአምር፣ ለአምስያት እግል ሚ ናሴ ኩሉ ለአምር። ተሀንገሉ ሀለ ኩሉ ለአዳይ። ላኪን ሚ ቱ ለሀላ፣ አፈሬነ ምን ገብእ ኢትነፈዐን። ከመትነፈዐት ደዒፍ ሀላ በለት። እሊ ለፕራክቲስ ምን ብሉ፣ እበ ምን ትብሉ ያላነ። አዜ እሊ ሰበት ገብአ፣ ለሸዐብ ኩሉ ክምሰለ ለትሐዜ፣ እተ አካን መላርያ ሰበት ሀሌነ፣ አይ ወቅት እግል መላርያት ሌጠ እንዴ ገብእ፣ እግል ብዕድ ሕማማት ማ እግል ነፋስ ተቃቢ ሰበት ቀድር፣ እሊ ምን ዲቡ ንብል ሀለና መትነፈዕ ለአምስያት ምን እዴና እግል ነፍዕ ዐለምና ንባለት። እዘ ሙምክን እግል ዐዶታት አው እግል ክል ሸኪክ አው ሐይ ለመራቀበት ለወዱ ጀሃት ለልርኡ ለወጅሁ ክምሰልሁ ለትየመመው ለሀሉ ገብአ? አበ እሎም እግለ ሸቂቅ አው እግለ ዐዶታት ገሌ ለመንቱሉ ለወዱ፣ እሎም ናያ ዐዶታት ሐካይም ምን ብሎም፣ እሎም ለአወል መንቱሉ ህቶም ቶም ማለት ነው። እሎም ለናየ መስኡለቶም ለሐመ ሌጠ እንዴ ሳሬከ አው ለሐመ ሌጠ እንዴ ፈሀስከ ደዋ ሐይረት ሌጠ ኢኮን ለሸቀሎም። ለሸቀሎም ሚ ተሀወ ቤልና ምን ገብእ፣ እተ ዐድ ለሀለው መን ሓምም ሀላ? መሰለን ለመጸዮም ለሓምም ሀላ ምን ገብእ፣ እንዴ ጌሰው እተ ደዋሪ ሚ ሀላ? ማይ ሀላ ወለ ይሀላ? ለዐውደት ዋዲ ሀላ ዋዲ ሀላ? ብዕዳም አዳም ሐማም ሳክቦም ለሀለው ሀለ ወይሀለው? ኩሉ እሊ ለፈትሽ። ዲብ አካን ሚ ዲብ ተውዕያት እግለ ሸዐብ ወጅብ ዐለ። አለ እሎም እግለ ሐካይም ብሏልና አው ናይ ዐድ ሐካይም ምን ብሎም ለህሌና፣ ምነ ዎሮ ናያ ጨናፍር አው ሄኒ እግር ናያ ወዛረት አሰሐት ቱ ማለት ነው። ክሱሰን ሄኒ ናይ መላርያት። እሎም ሰበት ዐድ ሰበት ሀለው ብዙሕ ሸቆል ዶም ሸቆ ቶም ማለት። እግልሚ ክምሰለ ወካይል ናያ መላርያት ዲብ ዞባ ለህሌና፣ እንዴ ለህሌና፣ ዲብ ዞባ፣ እቶማ ሄኒ እተ ዐዶም ክምሰለ እተ ዞባ ለገብእ፣ እተ ናይ ዞባ ለገብእ፣ ክምሰሉ እቶማ ሄኒ እተ ሄኒ እተ ዐዶም ክምሰለ እንዴ መንትብሉ፣ መስኡልየት እንዴ ነሰው ሸቆ ማለት። ተማም። በደል ብዙሕ መፋዳት ቶም ወደ ህቶም። ጅዙእ ምነ መላርየት ዲብ እለ ደረጀት ለአዘ ባጽሐቱ ህሌት እግል ትብጻሕ ለሸቀው ቶም በህለት እሎም። ነዓም። ወእሎም አዘ ዲብ ረአስ ሽቅሎም፣ ዲብ ረአስ መንበረቶም፣ ናይ ክል መዕል ሐያቶም ክም ወሱክ ቶም ለሸቁ ለህለው። ከመስኡልየት ትትወሰኮም ህሌት ዲብ ረአስ ለናይለ ዓኢለቶም ወብዕድ ሽቅሎም። እግል እሊ ወዳፍዕየት አለቦምነ። እሎም አዜ ለመንትብሉ ለወድዮም እግሎም ለሳይዶም እሎም ቮለንታሪ ኮሚኒቲ ሄልዝ ወርከር ይሰበድ እምብሎም። አዜ ለሸዐብ ኖሱ ቱ እሊ ለመንትብሉ ለወድዮም። ሸዐብ ኖሱ ቱ ለሳዕዶም። እቶም ኖሶም እሊ ፍላን እሊ እግልና እግል ልክደመነ ቀድር፣ እግል ልስተ እግልና ቀድር ሰበት ቤለው፣ ወዛረት ሰሐት ሚ ወዴ? ህቶም ለእክታረው አው ህቶም ለአምጸዋ እግልከ፣ ለደርስ እግሉ፣ ሚ እግል ልውዴ ብኩሉ፣ እንተ ሁሉ አላት እንደ ሀባ ተዓዱ ነብሩ። ላኪን ለሸዐብ ህኒ፣ እትላ ምምሕዳር እንደ ዘበው፣ ለእግሉ ለተሐዜ፣ አው እግሉ ለተሐዜ ማትዘት ምን እግሉ፣ አው ህኒ ለተሐዜ፣ ሸህርየት ሀው እንደ ኩሉ፣ እቶም ኖሶም ቶም ደፍዕ እግሎም ማለት ነው። መሰለን፣ ሰኒ ሐቆ ምን ገብእ፣ እቶም እግል ልትቆጣጠረው፣ ሐቆ ኢተቃ ምን ገብእ ህኒ፣ እቶም ለፍጉሮ ማለት። ብዕድ አዳም ቀየርነ እንደ ቤለው ህኒ፣ እዛ ወዛረት ሰሐት ህኒ መስኡላ ማለት። ኖስ። እቱ ህኒ፣ እቱ ህኒ፣ መን ትብሉ፣ እተለ ጣብዕያት ምን ጀዲድ እንደ ሀባ፣ እግለ ጀዲድ ምን ክምሰል ለመን ትብሉ፣ ቀደሙ ለሀላ። ኖሱ ሸቄ ኖሶም ለሐርዎ ወኖሶም ሰድዎ በህለት። ኖሶም ሰድዎ፣ ኖሶም ለሐርዎ፣ ኖሶም ሰድዎ። ወዛረት ሰሐት ህኒ፣ ለዕሊም አው ህኒ፣ ለአምር ናያ መላርያት ክነ ክነ እግል ለብል ትብሉ ተድሪስ እግሎም ማለት። እዘ እሊ ሸዐብ ኖሱ ለሐረዩ ወኪል ዓፍየት፣ ዲብለ ተዕቢኣት ለገብእ፣ ዲብ ክምሰል ነዳፈት ድዋር መስል፣ ዲብ እጅትማዓት ናይ ተዕቢኣት መስል፣ እክል እግል ልትዓወን ምስሉ ሀለ እግሎም ወካይል ዐዶታት፣ ናይ ወካይል ዓፍየት ናይ ዐዶታት ለሸዐብ፣ እክል አይ ልትዓወን ምስሎም፣ እክል አይ ሰድዮም ወእግል ለአሙረ ለቦም፣ እግል ትርታዕ ለባ ምን ተህሌ፣ እለ ፍርሰት እንደ ትነፈዕከ ልእከትከ እግል ተሓልፍ። አደ እሎም ምን አካን ዲብ አካን፣ ዲብ ዐድ ዲብ ዐድ ለፈናተ። አደ እሎም ለእንብሎም ሀለነ ቴክኒክ፣ መሰለን ቴክኒክ፣ ቴክኒክ በደ ሀለወ ለእንብሎም ሀለነ። እግል እሎም አደ ለፋይደቶም አው ዶኒ ለሸቆሎም ለአምር ለሀለ ሸዐብ ሑድ ገብእ፣ እተ ገሌ ገሌ ዐዶታት፣ ገሌ ገሌ ዐዶታት ህኒ እንደ አመረ፣ እብ ተማም እሊ ለከድሞም ሀለው ማለት ነው። አደ እሎም ህኒ፣ እበ ናያ ድዕፍ ናያ ሀበሬነ ምን ገብእ፣ እበ ድዕፎም፣ እሊ አብ ፍላን ለሀላ ዛህርን ድዕፍ ሀላ፣ እንደ ቤልነ ምስልና ናያ ዐድ መስኡል አው ህኒ ራስ ለበ አመሓዳሪ ምን ብሎም፣ ምስሉ እንደ ጋሳ፣ እሊ ፍላን እሊ ሸቄ ሰበት ዐለ፣ ጅኒቱ ትሳዕዱ ያለኩም። ህቱ እክነ ወዴ እግልኩም ሀላ። ምስለ ሸዐብ ህኒ እጅትማዓት ወዴ ማለት ነው። አይ ወቅት ምን ትብሎ፣ አደ ምስለ ዐድ ግባት ለሰናቴ። አደ ሰረም አት ሀለው፣ ዋጅብ ምን ትብሎ፣ ክምሰለ ሐኪም ናይ ዐድ፣ እብ አዲጉ ሰበት ለአሙሩ፣ መን መን ቱ አገር ሐኪም ናይ ተሀበሉ፣ ጠዋሊ ለአሙሩ። ሰረም ሀለው የኒ፣ እሊ ፍላን እሊ አገር ሐኪም ናይኩም ተሀበልከ ምን ገብእ፣ ብዙሕ እሊ እዕትባር ላዝም እሊ ሰበት ገብአ። አደ ሚ እግል ልብል ሐዘ ሌኮ ማለት ነው። ለአጋር ሐኪም ብሎ ለሀሌና፣ እስኩሱሳን መላርያት ብዙሕ ሸቆ ሰበት ሸቄ፣ እተ ዐዱ ህቶም እላ እግል ልርከቦ ለሐዙ፣ ምን ነፍሰ መስተሽፈት ለሀላ፣ አድውያት ልግበእ፣ መስተሽፈት ለሀላ ተውዕያት ልግበእ፣ እና እዴሁ እብ ቅሩብ ወትዐዶም ሰበት ገብአ እግል እበ ልቀሮም፣ አወኒ እበ ህግያሆም እግል ለፈህሞም ቀድር። እሊ ሰበት ገብአ፣ አዩ ዐድ፣ ያኒ፣ እግል እሎም ለሀሌነ አቅሳም፣ እብ ዋጅብ እግል ልትፈተም፣ እብ ዋጅብ እግል ልትነፈዕ እቡ ማለት ነው። እሊ ሐቆ ወዴነ ምን ገብእ፣ እቶም ያኒ እተ ዐዶም ለሀላ መላርያት፣ ክምሰል እንብል ሀሌነ፣ ዐደ ዲብ አብድዮት ሰበት እንዴ ኢሰሌነ፣ እግል ነብድዮም ቀድር ማለት ነው። እሊ መሳዕዳት ምነ ሸዐብ ብዙሕ ቱ ንጸበር ለሀሌነ። ሸዐብ ወለ ወካይል ዓፍየት አክል ሕድ ክም ሐተ እደ እንደ ገብአው እግል ልሽቀው ወእግል ልትፋሀሞ ገብአ ቀድሮ ምን ገብእ ቱ ለዲባ ነሐዝያ ለሀሌና እግል ንብጸሕ ለእንቀድር። ኢንሻአላህ። አዘ ዲባ ንስአት ደዋ፣ ደዋ ሐቆ እብ ዋጅብ ኢነስአካሁ፣ ለጀራሲም እግል ልመዶ ወዲብ ከሳረት ብዕደት እግል ትእተ ክምሰል ቀድርመ ሐተ ምነ ብቆት ሰበት ገብአት፣ ዲብ ገበይ ንስአት ደዋ ከፎ ሀሌነ ወሚ ልእከት እግል ተሓልፍ ተሐዜ? አደ ናይ መላርያ ደዋ ሐቆ ሬነ ምን ገብእ፣ አወል ለዶዝ፣ አወል ለሸሪጥ ሐቆ ነስአነ ምን ገብእ፣ አው አወል ለከኒን ሐቆ ነስአነ፣ እሊ ለአሻይር ኩለን አዲጉ ቱ እግል አዳም እሊ ወድዩ። አጊድ ልሸበህ። አጊድ ልሸበህ። አደ አጊድ ሰበት ልሸበህ የኒ ምን ልብል ለአዳም፣ አነ እሊ ደዋ እሊ ሰበት ነስአኮ፣ አጊድ ሸበህኮ እንደ ቤለ፣ ለደዋ መሰለን እግል 3 ዮም ለምትነሰእ ኩሉ እንደ ኢነሲ፣ እግለ ሐቴ አሚል ሌጠ እንደ ነስአ፣ ለብዕድ ለክልኤ አሚል እግል ልነሰእ ለቡ ሄኒ እንደ ኢሀይብ፣ እንደ ኢነሲ በትር በለቱ። አደ ሚ ልብል፣ እተ ጄራኑ ለሀለ ክምሰል ሀዋህመ ምን ገብእ፣ አነ ምነ መስተሽፈት ለአምሳኮ ክምሰል ከኒን ምስለ ለሀላ እግል ሀበካ ሰበት ሀየጎ ልብል ነው። አደ ሰበት እሊ ከኒነ እግልከ ለተሀየቤከ እብ ዋጅብ እግል ተድመመ ብካ። ወክሱሰን ሄኒ ናይ መላርያት እብ ዋጅብ ሐቆ ኢነስአከ ምን ገብእ፣ ክም ሐዲስ እግል ትሕመም ቀድር ማለት። እግልሚ፣ አወል ለአሻይር እግል ልብደ ቀድር፣ ወሐሬ ሄኒ ለክልኤ ዐሚል ለጣርፍ ለሀላ ሄኒ፣ ምስልነ ለሀላ ለጀርም አው ሄኒ ምስልነ ለሀላ ለእሊ ፕላስሞዲየም እምብሉ ለሀሌነ እግል አንድፎ ቱ ማለት። ሰበት እሊ እግል አንደፎት ዋጅብ እግል አንደፎት ጀርም እብ ዋጅብ እግል ንትነፈዕ ብና። ደዋሁ እግል ለአትምሞ ብቱ ማለት። አትምሞ ቡ፣ አትምሞ ብቱ። እግልሚ ሐቆ የአትመመየ ምን ገብእ ለገሮቡ ለምድ ወእሊ ለፕላስሞዲየም እምብሉ ለሀሌነ ለምድ ማለት። ዐሚል ሓርስ ሐቆ ሐመ ምን ገብእ እተ ገሮቡ እግል ልሽቄ እግሉ ኢቀድር ማለት። ሰበት እሊ ለሕሙም በዐልቱ ዲኩ ሰኒ እንዴ ነስአ ዋጅቡ እግል አትምሞ ቡ እሊ ለደዋሁ። ነሐምደከ እብራሂም ያዕቆብ ምን አቅሊም ጋሽ ባርካ። ሓይሳም ወሓይሳት መተንስየትነ ናይ ዮም በርናምጅ ገለብ ደሐን ዲብ እለ ታምም ሀላ። ሕናቱ ለእብ አማነት ዳሌ፣ ትርኡቱ ኢልትበተክ፣ ሕሳል ልብሎ እዋሌ፣ ክምሰል ዕሸል ሕበር ዲብ ንታሌ፣ ኻይናም እውዳዮም ይእምባሌ፣ ሀሌነ ዲብ ሰፈርነ፣ ሄራር ልባ ግንዳሌ። ሕናቱ ለእብ አማነት ዳሌ፣ ትርኡቱ ኢልትበተክ፣ ሕሳል ልብሎ እዋሌ፣ ክምሰል ዕሸል ሕበር ዲብ ንታሌ፣ ኻይናም እውዳዮም ይእምባሌ፣ ሀሌነ ዲብ ሰፈርነ፣ ሄራር ልባ ግንዳሌ። ኢነትከርም ሰፈርና፣ ሰፈር ሄራር አስቀደም፣ ኖሰ ትሽድ ገበይና፣ ወዐውቴታትና ልትአገም። ኢነትከርም ሰፈርና፣ ሰፈር ሄራር አስቀደም፣ ኖሰ ትሽድ ገበይና፣ ወዐውቴታትና ልትአገም። ኖስና ነአምር ይማምና፣ አምዕል ዋርአ ወጸገም። ሒበር ዕጉል ገቢላ፣ ለወሕደቱ ልትሐከም። ወረይ በጥር ቀደምና፣ ለወረይ በጥር ቀደምና። ሕናቱ ለእብ አማን ታሌ፣ ትርኡቱ ኢልትበተክ፣ ሕሳል ልብሎ እዋሌ፣ ክምሰል ዕሸል ሕበር ዲብ ንታሌ፣ ኻይናም ውዳዮም ይእምባሌ፣ ሀሌነ ዲብ ሰፈርና፣ ሄራር ልባ ግንዳሌ። ሕናቱ ለእብ አማን ታሌ፣ ትርኡቱ ኢልትበተክ፣ ሕሳል ልብሎ እዋሌ፣ ክምሰል ዕሸል ሕበር ዲብ ንታሌ፣ ኻይናም እውዳዮም ይእምባሌ፣ ሀሌነ ዲብ ሰፈርና፣ ሄራር ልባ ግንዳሌ። እለ ራትዐት ገበይና፣ ገበይ ሰየት ወምራድ፣ ኻይናም እት ልትዋለቦ፣ ረዪም አምሰው ዲብ ቅብላት። እለ ራትዐት ገበይና፣ ገበይ ሰየት ወምራድ፣ ኻይናም እት ልትዋለቦ፣ ረዪም አምሰው ዲብ ቅብላት። ዲመ ወዱ መታክል ሰብ ገደቦ ወአከር፣ ንሕነ ንሄርር አስቀደም ኢነትዐንቀፍ ምን ሰፈር። እለ ዐጀ ለኬረ፣ እለ ዐጀ ሸዐብ ምስል ልትካፈል። ሄርር ሀላ ገቢላ፣ ሄርር ሀላ፣ ወልሄርር ሀላ፣ ወልሄርር ሀላ፣ ዐዲ እግል መስተቅበላ። ገድም ልሽለን ፈታይነ ወለድነን እግሎ አባይና። ገድም ልሽለን ፈታይነ ወለድነን እግሎ አባይና። ወሬህ በጠርት ገበይና። ሀላ፣ ወልሄርር ሀላ፣ ወልሄርር ሀላ ዐጂ እግል መስተቅበላ። የወላሎ ላሎ ና ጀረክበት ምርአዳ። የወላሎ ላሎ ና ጀረክበት ምርአዳ። ከለለወ ውላዳ። ሄርር ሀላ ገቢላ፣ ሄርር ሀላ፣ ወልሄርር ሀላ፣ ወልሄርር ሀላ ዐጂ እግል መስተቅበላ። የወላሎ ላሎ ና፣ ወላሎ ላሎ ና። የወላሎ ላሎ ና፣ ወላሎ ላሎ ና፣ ላሎ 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 ና። ከሓይሳም ወሓይሳት መተንስየት ራድዮ ክርን ገቢል እግለ ሰዓት ለዱሉይ ለዐለ በርናምጃት ትግረይት እንደ አትመምነ እግል ንሳረሕ ምንኩም ቱ። ደሐን ዋዕሎ፣ ዐውቴ እግል ገቢል።